अरे 2-4 रुपया के पीछे अपना धर्मनाश कर रहे हो। 2-4 रुपया के पीछे अपना धर्मनाश कर रहे हो तुम लोग। अरे पैसा इतना जरूरी नहीं होता, ईमान अपना जरूरी होता है। कौन सा ईसाई हो तुम? कौन सा ईसाई हो? हम लोग कोई ईसाई नहीं है। अरे ईसाई नहीं हो तो बाइबल अभी जो मीडिया वाले हैं ना, क्या करेंगे पता है? ये जो छोटी सी समस्त को नमस्कार प्रिय भाई एवं भनी माने भारत धीरे धीरे हिंदू मान को हराउचे आ ख्रीस्टियन मान को लाभ करुचे। मोर कहबार कथा होचे आमर भारत वर्ष रे धीरे धीरे स्लोली माने बहुत धीरे धीरे हिंदू मानकर संख्या कमिबार लागिचे, ख्रीस्टियन मानकर संख्या बढ़िबार लागिचे। जदि एई प्रश्न जदि ख्रीस्टियन विरोधी मान को करा जाए तबे एथिपाई दायी किए? समान कहिबे तुम्हें ख्रीस्टियन माने दायी, कारण तुम्हें माने पैसा देकी चाउल देकी धर्म परिवर्तन कर दौच, से तुम्हें माने दायी। किंतु प्रिय बंधुगण आजिर भिडियो रे प्रकृत विषय को आम पर्दाफाश करिबा, ख्रीस्टियन विरोधी अंधभक्त मानकर पर्दाफाश करिबा। प्रकृत रे दायी किए? लोक माने हिंदू धर्म को छाड़िकी से प्रभु जीशुख्रीष्ट को से ग्रहण करुचंती, निजर व्यक्तिगत उद्धारकर्ता भाव में स्वीकार करुचंती। सेथिपाई किए दायी? चलतु केतोटी कारण रही अछि जो कारण पाई लोक माने हिंदू धर्म को परित्याग करिबार लागिचंती। कारण नंबर 1 जाति प्रथा। हिंदू धर्म रे एबे भी जाति प्रथा रही अछि। पुरातन कालर मध्य जाति प्रथा थिला जेतले ब्राह्मणवाद शासन चलीथिला, जेतले मनुवादी माने राज करुथिले। आ सही समय से माने एमिति स्ट्रांगली जाति भेद प्रथा को तैयारी करथिले ता कल्पनार बाहर। आ ब्राह्मण सबुठ उच्चरे आ शूद्र मानकु पोको माछी भलिया से माने देखुथिले। हाँ प्रिय बंधुगण, आ से जाति प्रथा को लोप कले किए? आमर डॉक्टर बी.आर. आंबेडकर, भीमराव आंबेडकर। किंतु प्रिय बंधुगण आज मध्य जाति प्रथा रही अछि। मो विशेष करी अंधभक्त एवं ख्रीस्टियन विरोधी मान को डायरेक्ट मो कहया पय चाहे, जदि तुम्हें माने चाहुच तुम धर्मर लोक माने तुम धर्म को छाड़िकी अन्य कुआरे न जातु, तेबे प्रथमे तुम भितरु जाति प्रथा को तुम्हें दूर कर। प्रथम मु तो देखी मंदिर भितर छोट जाति लोक मान को प्रवेश निषेध, जाति रे छोट प्रवेश निषेध। जदि कौन से धरा पड़गला जे छोट जाति लोक मंदिर भितर प्रवेश करिछि, तेबे ताकू पिटा हब, मरा हब, आउ मंदिर को धुआ हब। कारण छोट जाति मंदिर भितर प्रवेश करने द्वारा कुआडे मंदिर अपवित्र हो गला। तबे एमिति जोठी जाति प्रथा रही सही जगह लोक माने हिंदू धर्म को कहीं धरिकी रखिबे, से माने निश्चिंत भाव में हिंदू धर्म को परित्याग करेंगे। आउ जदि आम ख्रीस्टियानिटी को देखा, चर्च भितर को समस्त एलाउ। चर्च भितर छोट जाति बड़ जाति एमती किछि नाही, समस्त ईश्वर का संतान। आमर ख्रीस्टियान भाई भनी माने सेमती भावते कौन सी जाति बड़ नुहे, कौन सी जाति छोट नुहे, ईश्वर को निकट में समस्त समान। से निमंते लोक माने विशेषकर छोट जातिर लोक माने जो मानको हिंदू धर्म रे छोट जाति बोली कहा जायछि, हिंदू शास्त्र रे छोट जाति बोली कहा जायछि, सेमाने कोन करूछंती हिंदू धर्म को छाड़िकी सेमाने एइथिपाई सेमाने ख्रीस्टियानिटी को आपणाउछंती। कारण सेमानकु एई विषयटा भल लगे जे समस्त सहित मिसिक रहिबा, समस्त को स्नेह प्रेम करिबा, जोटा कि प्रभु जीशु शिखेले। किंतु कौन से देवादेवी शिखेकी गले नाही जे तुम्हें माने परस्पर को प्रेम कर, परस्पर को स्नेह कर, आदर कर। आ द्वितीय कारण हूँ प्रथम कारणर माने पूरा समकक्ष
ତୁମ ମନରେ ଥିବା ଘୃଣା ଭାବନା, ଇଏ ଛୋଟ ଜାତି ସିଏ ବଡ଼ ଜାତି, ଯଦି କୌଣସି ଛୋଟ ଜାତି ଲୋକ ଯଦି କୌଣସି ବଡ଼ ଜାତି ଲୋକର ଘରକୁ ପ୍ରବେଶ କଲା, ସେ ଘର ଅଶୁଦ୍ଧ ହୋଇଗଲା, ସେ ଲୋକମାନେ ଅଶୁଦ୍ଧ ହୋଇଗଲେ। ଆଉ ସେଇ ଯେଉଁ ଛୋଟ ଜାତି ମନୋଭାବ, ଆଉ ମନ୍ଦିରକୁ ଗଲେ ମଧ୍ୟ ଭୋଗ ଯଦି ଦିଆହେବ ଛୋଟ ଜାତି ଲୋକମାନଙ୍କୁ, ଦୂରରୁ ଫିଙ୍ଗା ହେବ ଭୋଗକୁ, କ୍ୟାଚ୍ କରା, ଯେମିତି କ୍ରିକେଟ ଫିଲ୍ଡରେ ବଲ୍କୁ କ୍ୟାଚ୍ କରାଯାଏ, ବଲ୍ ଫିଙ୍ଗିବ ଜଣେ ଆଉ ଜଣେ କ୍ୟାଚ୍ କରିବ, ସେମିତି ବ୍ରାହ୍ମଣ ଭୋଗକୁ ଫିଙ୍ଗିବ, ଛୋଟ ଜାତିର ଲୋକମାନେ ତାକୁ ଧରିବେ, କ୍ୟାଚ୍ କରିବେ। ଆଉ ଛୋଟ ଜାତିର ଲୋକମାନେ ବାହାରେ ରହିବେ, ବ୍ରାହ୍ମଣମାନଙ୍କ ସହିତ ତାଙ୍କର କୌଣସି ସମ୍ପର୍କ ନାହିଁ। ଯଦି ଶୂଦ୍ରଠାରୁ ବା ଟିକିଏ ଯଦି ବଡ଼ ଜାତିର ଲୋକ ହୋଇଗଲା, ତେବେ ମଧ୍ୟ ଏମାନେ କ'ଣ କରିବେ ନା ତାକୁ ଭିତରେ ପୁରେଇବେନି। ଆଉ ଏଇଥିପାଇଁ ବୋଲି ଲୋକମାନେ କ'ଣ କରୁଛନ୍ତି, ହିନ୍ଦୁ ଧର୍ମକୁ ପରିତ୍ୟାଗ କରୁଛନ୍ତି, ହିନ୍ଦୁ ଧର୍ମକୁ ଛାଡ଼ୁଛନ୍ତି। ଆଉ ଖ୍ରୀଷ୍ଟିଆନ ଲୋକମାନେ ଆଉ ସେମାନେ ସମସ୍ତଙ୍କୁ ପ୍ରେମ କରନ୍ତି, ଛୋଟ ଜାତି ବଡ଼ ଜାତି ଯାହା ବି ହେଉ, ସମସ୍ତଙ୍କୁ ସମାନ ଭାବରେ ସ୍ନେହ କରନ୍ତି। ଆଉ ଯେଉଁଠାରେ ସ୍ନେହ ଏବଂ ପ୍ରେମ ଅଛି, ସେ ଜାଗାକୁ ଛାଡ଼ିକି ଜଣେ କାହିଁକି ପୁଣି ଥରେ ହିନ୍ଦୁ ହେବ? ବିଲକୁଲ ନୁହେଁ। ତେବେ ପ୍ରିୟ ବନ୍ଧୁଗଣ, ଇଏ ହେଉଛି ଦ୍ୱିତୀୟ କାରଣ। ତୃତୀୟ କାରଣ ହେଉଛି ସମ୍ବିଧାନର ଅଧିକାର। ଆମର ଖ୍ରୀଷ୍ଟିଆନ ଭାଇ ଭଉଣୀମାନେ ସେମାନେ ପ୍ରଭୁ ଯୀଶୁଙ୍କ ବିଷୟକୁ ପ୍ରଚାର କରନ୍ତି ଆଉ ସୁସମାଚାର ପ୍ରଚାର କରନ୍ତି। ତା'ର କାରଣ କ'ଣ? ସମ୍ବିଧାନ ଆମକୁ ଅଧିକାର ଦେଇଛି। ସମ୍ବିଧାନ ଯେଉଁ ମୌଳିକ ଅଧିକାର ଗୁଡ଼ିକ ଅଛି, ବିଶେଷ କରି ଧର୍ମଗତ ସ୍ୱାଧୀନତା ଅଧିକାର, ଜଣେ ନିଜର ସ୍ୱାଧୀନ ଭାବରେ ଜଣେ ନିଜ ଇଚ୍ଛା ଅନୁସାରେ କୌଣସି ଧର୍ମକୁ ସେ ପ୍ରଚାର କରିପାରିବ। ସେଥିପାଇଁ ଆମର ଖ୍ରୀଷ୍ଟିଆନ ଭାଇ ଭଉଣୀମାନେ ସେମାନେ ପ୍ରଭୁ ଯୀଶୁଙ୍କ ବିଷୟକୁ ପ୍ରଚାର କରନ୍ତି। ସମ୍ବିଧାନର ଧାରାକୁ ଦୃଷ୍ଟି ଆଗରେ ରଖିକି ସେମାନେ ଯୀଶୁଙ୍କ ବିଷୟକୁ ପ୍ରଚାର କରନ୍ତି, ବାଇବେଲକୁ ପ୍ରଚାର କରନ୍ତି। ଆଉ ସେଇଥିପାଇଁ ଲୋକମାନେ ପ୍ରଭୁ ଯୀଶୁଙ୍କର ବିଷୟକୁ ଶୁଣିକି, ବାଣୀକି ଶୁଣିକି, ଆଉ ପ୍ରଭୁ ଯୀଶୁଙ୍କର ଜୀବନୀକୁ ଦେଖିକି ସେମାନେ ପ୍ରଭୁ ଯୀଶୁଙ୍କ ଆଡ଼କୁ ସେମାନେ ଆକର୍ଷିତ ହେଉଛନ୍ତି। ଏଇଟା ହେଉଛି ତୃତୀୟ କାରଣ। ଏବଂ ଚତୁର୍ଥ କାରଣ, ଯୀଶୁଙ୍କ ମହାନ ଆଦେଶ। ଆମର ଖ୍ରୀଷ୍ଟିଆନ ଭାଇ ଭଉଣୀମାନେ ସେମାନେ ପ୍ରଭୁ ଯୀଶୁଙ୍କର ଆଦେଶକୁ ସେମାନେ ପାଳନ କରନ୍ତି, ଯେଉଁଟା ପ୍ରଭୁ ଯୀଶୁ ନିଜେ ଆଦେଶ ଦେଇଛନ୍ତି ଯେ ତୁମେମାନେ ଯାଅ ସମଗ୍ର ଜାତିର ଲୋକଙ୍କ ନିକଟରେ ତୁମେ ସୁସମାଚାର ପ୍ରଚାର କର। ଆଉ ଏଇ ଯେଉଁ ଆଦେଶ ଦେଇଛନ୍ତି ମାଥ୍ୟୁ ତା'ର 28 ପର୍ବ 18-20 ମଧ୍ୟରେ, ଆଉ ସେଥି ନିମନ୍ତେ ପ୍ରଭୁ ଯୀଶୁଙ୍କର ଆଦର୍ଶକୁ ପାଳନ କରିକି ଆମର ଖ୍ରୀଷ୍ଟିଆନ ଭାଇ ଭଉଣୀମାନେ ପ୍ରଭୁ ଯୀଶୁଙ୍କ ବିଷୟକୁ ପ୍ରଚାର କରନ୍ତି। ତା'ପରେ ଆଉ ଗୋଟିଏ ବିଷୟ ମଧ୍ୟ ରହିଅଛି, ପ୍ରଭୁଙ୍କ ନିକଟରେ ସୁସ୍ଥତା ରହିଅଛି। ପ୍ରଭୁ ଯୀଶୁଙ୍କ ଠାରେ କ'ଣ ରହିଅଛି? ଚମତ୍କାର ରହିଅଛି। ଏମିତି ଜଗତର କୌଣସି ବ୍ୟକ୍ତି ନାହିଁ। ପ୍ରଭୁ ଯୀଶୁଙ୍କ ନିକଟରେ ଯାହା ଯାହା ସମ୍ଭବ ତା ଜଗତ ଦେଇପାରେ ନାହିଁ। ଆଉ ଅନେକ ସାକ୍ଷ୍ୟ ମୁଁ ଶୁଣିଛି, ମାନେ ଏମିତି ଲୋକମାନେ ଅଛନ୍ତି ଯେଉଁମାନେ କି କ୍ୟାନ୍ସରର ଲାଷ୍ଟ ଷ୍ଟେଜ୍ରେ ଥିଲେ, କିନ୍ତୁ ସେମାନେ ଯୀଶୁଙ୍କ ନାମରେ ସୁସ୍ଥ ହେଲେ। ଆଉ ଅନେକ କହନ୍ତି ଆମେମାନେ ବହୁତ ବଡ଼ ବଡ଼ ଅପରାଧୀ ଥିଲୁ, କିନ୍ତୁ ପ୍ରଭୁ ଯୀଶୁଙ୍କ ସୁସମାଚାର ଆମକୁ ବଦଳାଇ ଦେଲା, ପରିବର୍ତ୍ତନ କଲା। ଅନେକ ବ୍ୟକ୍ତିମାନେ ସାକ୍ଷ୍ୟ ଦିଅନ୍ତି ଯେ ମୋ ପୁଅ ଝିଅ ବା ମୋ ପରିବାରର ଅମୁକ ସଦସ୍ୟ ସେ ମରିଯାଇଥିଲା, କିନ୍ତୁ ପ୍ରାର୍ଥନା କରିବାର ସେ ଜୀବନ ପାଇଲା। ଏ ସମସ୍ତ ବିଷୟ ଅନ୍ଧ ଭକ୍ତମାନଙ୍କ ନିମନ୍ତେ ସେମାନେ ତ ଏ ସମସ୍ତ ବିଷୟ ବିଲକୁଲ ବି ବିଶ୍ୱାସ କରିବେ ନାହିଁ, କିନ୍ତୁ ଏହା ହିଁ ସତ୍ୟ ବିଷୟ ଅଟେ। ପ୍ରଭୁ ଯୀଶୁଙ୍କ ନିକଟରେ ଅସମ୍ଭବ ସମ୍ଭବ ହୁଏ। ସେଥି ନିମନ୍ତେ ଲୋକମାନେ ପ୍ରଭୁ ଯୀଶୁଙ୍କ ଆଡ଼କୁ ଆକର୍ଷିତ ହେଉଛନ୍ତି। ଏଥିପାଇଁ ଲୋକମାନେ ହିନ୍ଦୁ ଧର୍ମକୁ ପରିତ୍ୟାଗ କରିକି ସେମାନେ ଖ୍ରୀଷ୍ଟିଆନିଟି ବା ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କୁ ସେମାନେ ବ୍ୟକ୍ତିଗତ ଉଦ୍ଧାରକର୍ତ୍ତା ଭାବରେ ଗ୍ରହଣ କରୁଛନ୍ତି। ସମସ୍ତ ନମସ୍କାର ପ୍ରିୟ ବନ୍ଧୁଗଣ, ଭିଡ଼ିଓ କିପରି ଲାଗିଲା କମେଣ୍ଟ କରିକି ନିଶ୍ଚିତ ଭାବରେ ଜଣାଇବେ। ଆଉ ଭିଡ଼ିଓ ଯଦି ଭଲ ଲାଗିଲା ଭିଡ଼ିଓକୁ ସେୟାର କରନ୍ତୁ, ଚ୍ୟାନେଲକୁ ସବସ୍କ୍ରାଇବ୍ କରନ୍ତୁ। ଧନ୍ୟବାଦ।